ཇུ་ལེ། དེ་རིང་གནས་ཚུལ་ཀུན་ན་པོ་ང་འཇིགས་མེད་དང་མོ་ཚང་མ་སང་སྔོན་ལ་གནས་ཚུལ་ཁག་ཆ་ཀུན། ལ་དྭགས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་རི་ལྷབ་སྟོན་པའི་དང་དཔོན་པོ་ཆེན་མོ་ཀུན་ནི་ལྟ་ནས་ཚོགས་པ་ཞིག་བོ་དེ་ལ་དྭགས་སི་ནང་ཚེ་རྟ་ལུ་ལུ་ཐོན་སྐྱེད་མང་ང་ཅོ་ཅེས་ཡོང་སྒོ་མང་ང་སྤེལ་ཅེས་དང་ཚེ་རྟ་ལུ་ལུ་རུག་ཅེས་སི་བཟོ་ཐབས་སོ་མ་བཀོལ་ཅེས་ཀུན་ནི་སྐོར་ལ་ཤེས་སལ་ཏེ་ནོག། ལ་དྭགས་སི་ནང་ཀོ་ཝིཌ་19ནི་ནད་པ་སོ་མ་36དང་ནད་པ་49རྒྱལ་ཏེ་སྟིང་ནེ་དག་ས་རིང་ལ་ཨེག་ཊིབ་ཀེས་1022ཡོད་དེ་ནོག། ཡང་དེ་རིང་དིན་དཱ་ཡལ་ཨུ་པ་དྷྱཱའི་གཏམ་བཞག་གི་སྐབས་བི་ཇེ་པི་ལས་བྱེད་པ་ཀུན་ལ་ཝར་ཅུ་ཨལ་བརྒྱུད་དེ་སྲིད་བློན་ནི་གསུང་བཤད་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་གཞུང་མངའ་སྡེ་ལེབ་ཊེ་ནེན་ཊ་གོ་ཝར་ནར་རི་ལྷབ་སྟོན་པ་ཨུ་མང་ན་རུ་ལེ་ཚེ་རྟ་ལུ་ལུ་ཐོན་སྐྱེད་དང་ཡོང་སྒོ་མང་ང་སྤེལ་ཅེས་སི་ཐོག་ཁ་དཔོན་པོ་ཀུན་ནི་ལྟ་ནས་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་རིང་ལ་བཟོ་གྲྭ་ཁང་དང་ཚོང་ལས་སི་སྐོར་རེ་དྲུང་ཆེ་སྭ་གཏ་བི་ཤྭ་སི་ཚེ་རྟ་ལུ་ལུའི་ཀ་ནེ་ཡོང་སྒོ་ཚེ་རྟ་ལུ་ལུ་ཀུན་རུག་ཅེས་སི་ཐབས་ཀུན་ནི་སྐོར་ལ་པར་ཛེན་ཊེ་ཤན་བརྒྱུད་དེ་ཤད་ད་མཛད་དེ་ནོག། ཁོང་ངི་ད་ལོ་ཚེ་རྟ་ལུ་ལུ་མེ་ཊྲིག་ཊན་600རུགས་ཏེ་ནོག། ཀ་བོ་ལ་དྭགས་སི་ནང་ཐོན་སྐྱེད་ཆ་ཁན་བརྒྱ་ཐོག་ནེ་ལྔ་མ་གཏོགས་མན་ཁན་ནི་སྐོར་ཀུན་ཤད་ད་མཛད་ཏོག། ཨི་ཏུ་ཚེ་རྟ་ལུ་ལུ་རུག་ཅེས་སི་དུས་སོ་མའི་བཟོ་ཐབས་ཡོང་དགོས་ཤེས་ཀུན་ནི་ཀ་གསུང་གྲོས་མཛད་ཏོག། ཡང་འདི་ཧ་རི་ངེས་སྟོན་པའི་ལ་དྭགས་སི་ནང་ཚེ་རྟ་ལུ་ལུ་ཙམ་ཞིག་ཡོད་དེ་སྐོར་ལ་ངོ་མ་རྒྱུས་ཅོས་ཏེ་སྟིང་ཞིན་འཆར་གཞི་ལྡིང་ཅེས་སི་ཕི་ཡ་སྐོ་མཛད་དེ་ནོག། ཨི་ཚོགས་པའི་རིང་ལ་ལེབ་ཊེ་ནེན་ཊ་གོ་ཝར་ནར་རི་ལྷབ་སྟོན་པའི་བཟོ་གྲྭ་ཁང་དང་ཚོང་ལས་ལས་ཁུངས་ལ་ཚོགས་པ་ཞིག་གྲ་སྒྲིག་མཛད་དེ་ཀམ་པ་ནི་སོ་སོ་བོད་ཅེས་དང་ཨི་མར་ཀེ་ཊིང་བརྒྱུད་དེ་ཚོང་ས་བཙལ་ཅེས་སི་ཀ་ཤེས་ས་ལ་མཛད་ཏོག། ཚེ་རྟ་ལུ་ལུ་མང་ང་རུག་ག་ཉན་ཅེས་སི་ཕི་ཡ་འདི་ཧ་རི་ངེས་སྟོན་པ་འཕྲུལ་འཁོར་དང་ཅ་ལག་ཀུན་ནི་ཞིབ་དཔྱོད་ཅོས་ཏེ་དབུས་གཞུང་མངའ་སྡེ་ལས་བསྡོམས་ཀུན་སྟད་དགོས་མོལ་ལ་མཛད་ཏོག། ཨེ་པེགས་བོ་ཌི་དེ་རིང་གསར་སྤེལ་ཚོགས་པ་ཞིག་བོད་ད་མཛད་དེ་ཨེ་པེགས་བོ་ཌི་འཐུས་མི་ཀུན་གླེ་རྫོང་ཡུལ་ཁག་སོ་སོའི་གཟིགས་སྐོར་ལ་སྐྱོད་ཅེས་ཨིན་ཁན་བོ་འདེམས་བསྐོའི་སྒྲིག་ཁྲིམས་ནང་བཞིན་ལ་ལ་སེར་ཧྲུལ་ཏེ་མ་གཏོགས་སྐྱོད་མི་ཉན་ཅེས་པའི་བཞག་སྟེ་ཞག་ཀྱང་སལ་དགོས་ཁན་ཨིན་ཁན་དང་འབྲེལ་ཏེ་པུ་ལིས་སི་ཨའི་ཇི་དང་མཉམ་པོ་ཞལ་ཁྲ་སྐྱོད་ཁན་ནི་སྐོར་ལ་གསར་སྤེལ་ཚོགས་པའི་ནང་ང་འགོ་སྐྱོང་ཐུབ་བསྟན་ཚེ་དབང་ངི་ཤད་ད་མཛད་དེ་ནོག། དེ་རིང་དེ་ནས་ཉེ་ཆར་ཞུ་ཅེས་པོ་ང་ཞའི་ཕྱོགས་ནས་ཨི་ལེག་ཤན་བོའི་ཀོཊ་ཁྱབ་བསྒྲགས་ཅོས་ཏེ་སྟིང་ནེ་དེ་རིང་ང་ཞའི་གླེ་ཌིས་ཊྲིག་གི་ཡུལ་སྣ་ཚོགས་ལ་ཊིམ་གུན་ཆ་ཅེས་སི་ང་ཞའི་པྲོ་གྲམ་པུ་ར་ཅོས་ཏེ་མི་ཚང་མ་འཛོམས་ཏེ་ཡོད་པིན་ཇུ། དེ་ན་ནང་བཞིན་ང་ཞའི་ནུབ་ར་བྱང་ཐང་གླེ་གཞུང་འཁོར་གཤམ་གང་སོང་ཚང་མ་ང་ཞའི་ཊིམ་སོ་སོ་ཅོས་ཏེ་དེ་ནེ་ང་ཞའི་དེ་རིང་སྔ་མོ་ཆ་ཅེས་ལ་བིང་ང་ཅིག། དེ་ནེ་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ང་ཞ་པུ་ལིས་ཨ་ཀ་སྐྱོད་ཇུ། དེ་ནེ་ཁོང་ངི་ཨི་ཀོཌ་ཨོཕ་ཀོན་ཌག་ནང་མཉམ་པོ་ཨི་ཁྱེད་ཅག་པར་མི་ཤན་མ་ལེན་ན་ཆ་ཅེས་པོ་འགྲིག་ག་མི་འདུག་མོལ་ཏེ་ང་ཞ་མོལ་ལག་ལེ། དེ་བོ་སོང་པ་སང་ང་ཞ་ད་ནུབ་ར་ནང་ཐག་རིང་བོ་ཆ་ཅེས་སི་ང་ཞ་འགྲིག་གི་མོལ་ང་ད་ང་ཞ་ཁེ་པོསཊ་པོན་ཅོ་དགོས་ཇུ། སོང་པ་སང་ཡོང་ངོས་པོ་ཨིན་ནོག། ང་ད་ཨི་ལེག་ཤན་ཀོཌ་ཨོཕ་ཀོན་ཌག་ཆ་སོང་སྟེ་སྟིང་ནེ་དེ་ཅི་ང་ད་པབ་ལིག་མི་ཊིང་ཅོ་འགྲོ་ཀ་རུ་ལའུཌ་སྤི་ཀར་ཅོ་འགྲོ། དེ་བོ་སོང་པ་སང་དེ་རུ་ང་ད་པར་མི་ཤན་ལེན་ཏེ་མ་ནེ་ཅོ་ཆོག་ག་མི་འདུག་ཇུ། དེ་སོང་པ་སང་དེ་ནེ་དེ་རིང་ཆུ་ཚོད་12སེ་ཀ་ང་ཞའི་ཨའི་ཇི་སཱབ་བི་ལས་ཁུངས་ང་ཞའི་བོད་ཇུ། ཁྲིག་སེ་རིན་པོ་ཆེ་སྐུ་མདུན་ཀ་ཚེ་རིང་ང་སང་ཀ་ཨའི་ཇི་རང་ཨའི་ཇི་སཱབ་བི་ཨོ་ཕིས་ལ་སོང་པིན་ཇུ། དེ་རུ་ཁོང་པུ་ལིས་སི་ཨོ་ཕི་སར་ཚང་མ་བཞུགས་སེ་འདུག། ཨེས་པི་རེང་ཨེ་སང་ཨེ་བའོ་ཚང་མ་ཨ་ཀ་བཞུགས་སེ་འདུག་ལེ། དེ་ནེ་ཁོང་ཕྱོགས་དེ་མ་ནེ་ཞིབ་གསལ་ང་ཞ་མ་མོ་ཧོལ་དེ་མེད་ན་ཁོང་ང་ཞ་ཨི་ཚང་མ་ང་ཞ་ངོ་སྤྲོད་མཛད་ལེ། ཀི་ཀོཌ་ཨོཕ་ཀོན་ཌག་ནང་དེ་ནེ་ང་ད་ཀོ་ཝིཌ་ཨེ་སི་ཨོ་པི་སི་ནང་བཞིན་དེ་ནེ་ཨི་ཨི་ལེག་ཤན་ནི་ཀོཌ་ཨོཕ་ཀོན་ཌག་ལ་གུ་སོང་པ་ནེ་ཕར་ལ་དེ་ཁྲིམས་གུན་ལ་རྩིས་ཏེ་ཅོ་དགོས་ཤེས་པོ་ཁག་ཅན་ཆ་རུག། དེ་བོ་མ་ཅོ་ན་དེ་ནེ་དེ་ཁྲིམས་སི་རྒྱབ་འགལ་ཆ་ན་ང་ཞའང་དེ་ནེ་ཨི་ནང་ཅང་ཟེར་ཅེས་ཡོང་ང་མི་འདུག། མ་ན་ཁོང་ཕྱོགས་ནེ་ང་ད་ཡུ་ཊི་ཨེཌ་མི་ནིས་ཊྲེ་ཤན་དེ་ནེ་པུ་ལིས་ཨེཌ་མི་ནིས་ཊྲེ་ཤན་ལ་དྭགས་ཁོང་ཚང་མའི་ཕྱོགས་ནེ་ང་ཞ་དེ་ལོ་ཁེལ་བོ་སལ་གི་ཅི་ང་ཏང་ཌེ་མོ་ཀེ་རེ་ཊི་ཀ་ལི་ཨི་ནོརམས་གུན་ལ་དེ་ནེ་རྩིས་སྟངས་ཅོ་ཨིན་ཞིག་དང་ཅི་ཅོ་ན་ང་ཞའི་དེ་ཨག་ཞ་མེད། དེ་ནེ་ཁྱོད་ཅི་ཅི་ཟེར་ཁན་དེ་ནེ་མེ་སེཇ་ཡོད་དེ་ཚང་མ་ང་ཞའི་དེ་ནེ་ཀ་རུ་ཀ་རུ་ཀལ་དགོས་ཤེས་ཡོད་རྐྱེན་ཚུགས་པ་ང་ཞའི་ཐོད་ཅུག་མོལ་ཏེ་ཁོང་ལོ་ཁེལ་སལ་ལ་མཛད། མི་མང་སི་ཕི་ཡ་ལས་འགུལ་ཧྲུལ་ཁན་ཨེ་པེགས་བོ་ཌི་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ནང་མི་ཐུ་ཅེས་སི་ཐག་བཅད་ལེན་ཏེ་སྟིང་ནེ་བྷ་ར་ཏི་ཡ་ཇན་ཏ་པར་ཊི་ཇམ་མུ་ཁ་ཆུལ་ལི་དྲུང་ཆེ་ཨ་ཤོག་ཀོ་ལེར་ཅོ་ཅ་སལ་ཏེན་ཁན་བོ་ངོ་མ་མན་ཁན་དང་གྱུར་ཏེ་སྤེལ་ཏེ་ནོག་མོལ་ལེན་ཞིག་དང་ཁོང་ངི་གསར་སྤེལ་ཚོགས་པ་ཞིག་བོད་ད་མཛད་དེ་གསལ་པོ་མཛད་དེ་ནོག། ये जो स्टेटमेंट था, ये तोड़ मरोड़ कर पेश किया गया और मैंने आज पहले भी एक प्रेस चैनल को कहा, अगर लद्दाख के किसी भी व्यक्ति को, किसी भी नौजवान को, किसी भी लीडरान को, मैंने इन सब लीडरान के साथ एक छोटे वर्कर के नाते काम किया है, एक छोटा वर्कर मानकर मैंने इनके साथ काम किया। इन्होंने जैसा भी मुझे कहा, वैसा मैंने किया है। कभी भी इनकी बात को मैंने नकारा नहीं है, किसी भी बात को नहीं नकारा है। फिर भी मैं ये कहता हूँ कि अगर इन लीडरान को या लद्दाख के आम नौजवान को या लद्दाख के लोगों को इस बात से कोई है, ये बात नहीं, कुछ भी नहीं है, गलत इसको तोड़ मरोड़ कर कहा गया। मैंने पहले भी कहा कि मैं रिग्रेट करता हूँ और मैं लद्दाख के प्रत्येक व्यक्ति के साथ हूँ, प्रत्येक डिमांड के साथ हूँ और मैं उस सारी डिमांड को भारतीय जनता पार्टी के नेशनल लीडर्स तक पहुँचाता हूँ, पहुँचाता रहूँगा, ऐसा मेरा मानना है। इसलिए मैं लद्दाख के लोगों को, लद्दाख के नौजवान को, लद्दाख के आम लोगों को, लद्दाख के गरीब नौजवान को, लद्दाख के मजदूर को, लद्दाख के किसान को ये बात कहना चाहूँगा कि भारतीय जनता पार्टी लद्दाख के साथ है और मेरे से जितना हो सकता है मैं लद्दाख के साथ हूँ, लद्दाख के लिए काम करूँगा, लद्दाख के लोगों के लिए काम करूँगा। ऐसा ལ་དྭགས་སི་ནང་ཆོས་ལུགས་སོ་སོའི་འགོ་སྐྱོང་ཀུན་ནེ་མདང་གསར་སྤེལ་ཚོགས་པ་ཞིག་བོས་ཏེ་ངེས་ཐུབ་ཨེ་པེགས་བོ་ཌི་སིགས་ཤེ་ཌུལ་ལི་འདོད་དོན་ནི་ལས་ཚིར་རི་ཁག་ཅིག་གི་ཚུལ་ལ་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ནང་མི་ཐུ་ཤེས་སི་ཐག་བཅད་ལེན་མཁན་བོའི་ཀ་ནན་ཏན་མཛད་དེན་ཞིག་དང་གསར་སྤེལ་ཚོགས་པའི་ནང་ལ་དྭགས་ཡོངས་སི་དགོན་པ་ཚོགས་འདུ་ལ་དྭགས་ནང་པའི་ཚོགས་འདུ་ཨན་ཇུ་མན་མོ་ཨིན་ཨུལ་ཨིས་ལམ་ཨན་ཇུ་མན་ཨི་མ་མི་ཡ་དང་ཀྲིས་ཅན་ཀ་མི་ཊི་ཁྲི་པ་ཀུན་ནེ་ཨི་ཟུག་མོལ་ལ་མཛད། མི་རིགས་སོ་སོ་ནོག། ང་ཏང་ས་མཚམས་མི་ཁ་ཡོད་མཁན་ནོག། ང་ཏང་ཤེས་རིག་ལུགས་སྲོལ་ཅི་ཚང་མ་སོ་སོ་ནོག། ཡིའུ་ང་ཅག་སྲུང་སྐྱོབ་དགོས་སེན། ཡིའུ་སྲུང་སྐྱོབ་མེད་ན་ང་ཅག་མི་ཉུང་མ་ནི་མི་གྲངས་ཉུང་མ་ནི་མེད། དེ་རིང་ང་ཅག་རང་འདྲ་འདྲའི་དམག་མི་ཁ་སླེབས་ཚར་ཏེ་ནོག། དེ་རང་འདྲ་འདྲའི་གཞན་མ་སླེབས་ན་ང་ཅག་དེ་ནི་མ་ནི་ང་ཅག་མི་གྲངས་པོ་གཏོང་ན་དེ་ནི་མ་ནི་མ་ཚེར་ཁ་ཅན་ང་ཏང་འདུག། ང་ཅག་གཏེར་པོ་བཏོན་ང་ཅག་ས་སྐྱ་དེ་མ་ཐོབ་ན་སོང་པ་སང་དེ་ཚང་མ་ཐོབ་སྟེ་དེ་བས་ན་ཐག་གཅོད་ཐོབ་སྟེ་མ་ནི་དེ་ནི་ང་ཅག་འདེམས་བསྐོ་སྤེལ་ན་ཁག་ལེན་བཅུག་ཅེས་མིན་དེ་ཚང་མ་ཞུ་བ་ཡིན། ང་ཏང་ཡི་བའི་ཀོཊ་ཅོ་ཅེས་ཟེར་ནོག་ཡང་ང་ཏང་ནོ་མི་ནེ་ཤན་བིལ་ཀུལ་སྐང་ཟ་ཅེས་མ་ནོག། དེ་ཕི་ངས་ནང་པ་རེ་ལྟོས་པ་ཙམ་ཞིག་ཡོད། དེ་ཚང་མ་རྐང་ཅེས་སི་འདོད་པ་ཅན་ནི་རེ་ལྟོས་ཀུན་ལ་ངས་ཞུ་བ་ཕུལ་ལད་ནང་པའི་ཚོགས་འདུ་སི་ཕྱོགས་ནས་ཀྱི་ང་ཏང་འདི་ལན་ཐག་བཅད་དེ་ང་ཏང་ཀམ་པི་ལིཊ་ང་ཏང་ཡོ་བ་བའི་ཀོཊ་ཟ་ཅེས་ཟེར་ནོག། ཡང་ང་ཏང་ཚང་མ་ལོགས་ཏེ་ང་ཏང་སིགས་ཤེ་ཌུལ་ལི་འདོད་དོན་བོ་རིན་པོ་ཆེ་སྐྱབས་རྗེ་མཁན་པོ་རིན་པོ་ཆེ་སྐུ་མདུན་ནི་དབུ་བཞུགས་ནང་ཝེ་ཊ་རན་ལི་ཌརས་ནང་ཆོས་ཚོགས་ནང་སྲིད་བྱུས་སིལ་ཏེ་ཀ་ཟུག་འདོད་པ་ཞིག་མཉམ་པོ་ཡུ་ང་ཏང་སྐུལ་མ་བོ་མཛད་དེ་ཡོད། དེ་བ་ཚང་མས་ཕྱོགས་སྐྱོར་མཐར་སྐྱེལ་ང་ཏང་མཛད་ཅེས་སི་ང་ཅག་རེ་བ་ཆེན་མོ་རག། མ་ནོག། སིགས་ཤེ་ཌུལ་མེད་པ་ང་ཏང་མ་ཐབས་ཆ་ཅེས་མ་ནོག། དེ་བས་ཕི་ཡ་ང་ཏང་ཚང་མ་དེ་དེ་རིང་གཅིག་སོང་སྟེ་དེ་ནས་ཚང་མ་ལོགས་ཏེ་ཡིན་ན་མ་ནི་ཆོས་ཚོགས་ཚང་མ་དེ་དེ་རིང་ང་ཏང་ནང་པ་ཡིན་འགྲོ་ཕི་པ་ཡིན་འགྲོ་ཡུ་ཚང་མ་ང་ཏང་མ་འོངས་པའི་ལ་དྭགས་ཀུན་ནི་ཡང་རྒྱུད་འཛིན་ཀུན་ལ་ཡོང་ཅེས་ཅན་ནི་མ་འོངས་པའི་ལ་དྭགས་སི་ཕྲུ་གུ་ཀུན་ལ་མི་གནོད་ཅེས་སི་ལ་ཞིག་ང་ཏང་ཀ་ནས་མི་ཆ་ཅེས་སི་ཕི་ཡ་དེ་ཕི་ཡ་ང་ཏང་འབད་བརྩོན་ཅོས་ཏེ་ནོག། དེ་ནས་ཨི་བི་ཕི་ཡ་ད་ང་ཏང་དེ་ན་སོང་སྟེ་ནོག། དེ་ནས་ང་ཏང་མ་ཞི་བ་ན་མཉམ་པོ། མ་ནེ་ང་ཏང་ཌེ་མོ་ཀེ་རེ་ཊིག་ཏ་རི་ཀ་ཞིག་ག་དེ་རིང་ང་ཏང་ཟེར་ནོག་ཀ་ཀོན་སིལ་པ་ངེ་ཅེ་ཨིམ་པ་ཝར་ཅོ་ཨིན་ཟེར་མཁན་ནི་སྤེ་ར་ལངས་མཁན་པ་དེ་བ་པ་ཝར་ནང་ཚིག་པ་མི་བཏང་དེ་བ་བརྟན་པོ་མི་ཅོ་དེ་དེ་ཚིག་པ་ང་ཅེ་ཨི་ལེག་ཤན་གནོད་ཅེས་པོ་ཁོ་རང་མ་དོན་མེད་ཆ་ཅེས་ནོག། ང་ཅེ་ལ་དྭགས་པ་ང་ཅེ་རང་སྐྱོབ་ཅེས་སི་ཕི་ཡ་ང་ཅེ་ཀལ་ཅར་སྐྱོབ་ཅེས་སི་ཕི་ཡ་ང་ཅེ་ཨི་ཀོ་སིས་ཊེམ་སྐྱོབ་ཅེས་སི་ཕི་ཡ་ང་ཅེ་ཕིའུ་ཅར་སྐྱོབ་ཅེས་སི་ཕི་ཡ་ཨི་སྟེ་པོ་ནན་ཏན་སུ་ཞིག་ཁི་ལབ་ན་པར་ཊི་ཞིག་ཁི་ལབ་ཡ་ཀན་ཊྲི་ཁི་ལབ་ཡ་ཀོན་སི་ཊི་ཊུ་ཤན་ཁི་ལབ་ཞིག་མ་ཆ་ཡིན། དགོས་འདོམས་འདུག། དེ་ཚང་མ་ཧ་གོ་འགྲོ། ཡི་དགོས་འདོམས་པོ་སལ་དེ་བས་ཚང་མ་ཉུལ་པ་ཚང་མས་ཚང་མ་ལ་ཞུ་བ་ཡིན་ཀི་ཨི་ལེག་ཤན་མེད་ན་ངེ་ཅེ་ཨེ་པེགས་བོ་ཌི་ཁ་ཉན་ཏེ་པར་ཊི་སི་པེཊ་མ་ཟ་ར་ང་ཏང་ཡི་མུ་ཧིམ་བོ་ཐང་སྤུ་ཟ་ཅེས་ས་ལ་ཟད། དག་ས་ང་ཨི་ཀ་ཁྱོན་ལ་འདུག་མཁན་ནི་མི་ཚང་མ་ཨེ་པེགས་བོ་ཌི་ནང་ང་སྐྱོད་དེ་མ་ནོག། ཚང་མ་ལ་ལ་དྭགས་སི་ཕི་ཡ་དད་ཡོད་དེ་ང་ཏང་མ་འོངས་པའི་ལོ་10་15འི་ནང་ལ་དྭགས་པ་ལྟོ་རོགས། ལ་དྭགས་ཟེར་མཁན་པོ་ལ་དྭགས་ཁྱི་ཡད་ཟེར་མཁན་པོ་ལྟོ་རོགས་བསམ་སྟེ་ང་ཏང་ང་ཅང་རྩིས་མི་འོང་བསམ་སྟེ་ཚང་མ་ཨི་ཀ་སྐྱོད་ད་མཛད་དེ་ནོག། ཡང་དེ་ན་བ་མཐར་སྐྱེལ་ལུས་ཤེས་སི་ཕི་ཡ་ང་ཏང་ངི་ཨི་ཨི་ལེག་ཤན་པོ་བོའི་ཀོཊ་མཛད་དེ་ནོག། དེ་བ་ཨི་བོའི། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནས་དང་སྤེལ་མཁན་ནི་གསར་སྤེལ་ལི་གི་ནང་བཞིན་སེབ་ཊེམ་བར་ཚེས་23འི་ཞག་ག་ཀོ་བིཌ་19འི་པོ་ཟི་ཊིབ་རི་པོརྚ་36འབྱོར་ཏེ་ནོག། ཡང་ཕྱོགས་གཞན་ཞིག་ནས་དང་ལ་དྭགས་སི་ནང་ཀོ་བིཌ་ནད་པ་49འི་རི་པོརྚ་ནེ་གེ་ཊིབ་བིངས་ཏེ་སྟིང་ནས་ཁོང་ཀུན་རྒྱལ་ཁ་ནས་ཁྱབ་བསྒྲགས་བཅོས་ཏེ་ནོག། ལ་དྭགས་གཞུང་མངའ་སྡེའི་ནང་གཞན་ཡང་ཀོ་བིཌ་ནད་པ་གསུམ་གྲོངས་ཤེས་དང་མཉམ་པོ་ལ་དྭགས་སི་ནང་ཀོ་བིཌ་བཞེས་ཏེ་གྲོངས་མཁན་ཀུན་ནི་གྲངས་ཀ་54ཡ་སླེབས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་མོ་ཧ་མད་ཁཱན་ནི་བྷ་ར་ཏི་ཡ་ཇན་ཏ་པར་ཊི་སི་ཊེཊ་ཇེ་ནེ་རལ་སེ་ཀེ་ཊ་རི་དང་BJP མེམ་བར་ཤིབ་པའི་ཀ་ནས་དགོངས་ཤོག་སལ་ཏེ་ནོག། ཨོལ་ལ་དྭགས་SRO202ཨེམ་པློ་ཡིས་སི་ཁྲི་པའི་ཕྱོགས་ནས་སྤེལ་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་J&K Special Recruitment Rules སི་ནང་ལོགས་ཀ་SRO202འི་ནང་ང་བཟོ་སྐྱོར་ཁྱོང་ཅེས་པའི་ཨི་ཚོགས་པའི་ཕྱོགས་ནས་དུས་ཡུན་རིང་ནས་ཕ་ལ་འདོད་དོན་ཅོ་ནི་ཡོད་མཁན་པོ་སྒྲུབ་ཅེས་པའི་ཀ་ཁོང་ཀུན་ནས་ཐད་པོ་མངོན་བཅུག་ག་མཛད་དོག། ཀ་ས་ད་ཨི་པར་བེ་ན་མཚམས་ཆུང་ཅིག་བོར་ཨིན། མཚམས་སི་སྟིང་ནས་ལུས་ཏེ་ཡོད་མཁན་ནི་ཡང་གནས་ཚུལ་ཀུན་ནང་པོ་ཡང་སྐྱར་མཇལ་ཨིན། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 27 सितंबर सुबह 11 बजे। माननीय प्रधानमंत्री के प्रसारण के तुरंत बाद मन की बात का प्रादेशिक भाषाओं में अनुवाद आकाशवाणी और दूरदर्शन के संबद्ध प्रादेशिक केंद्रों से किया जाएगा। मन की बात के प्रादेशिक भाषाओं में अनुवाद का पुनः प्रसारण रात 8 बजे आकाशवाणी और दूरदर्शन के सभी प्रादेशिक केंद्रों से किया जाएगा। तो याद रखें, रविवार 27 सितंबर सुबह 11 बजे मन की बात। སྲིད་བློན་ན་རེན་དྲ་མོ་དིས་པཎ་ཌིཏ་དིན་ད་ཡལ་ཨུ་པ་དྷྱཱའི་གཏམ་བཞག་སྐབས་བི་ཇེ་པི་ཡིག་ཚང་ངི་ནང་ཡོད་མཁན་ནི་ལས་བྱེད་པ་ཀུན་ལ་ཝར་ཅུ་ཨལ་བརྒྱུད་དེ་གསུང་བཤད་མཛད་དེ་ནོག། འི་དུས་ཁོང་ངི་སྔོན་མ་གཞུང་ཀུན་ནི་ཞིང་བད་པ་ཀུན་ལ་འི་ཟུག་ལས་རིགས་ཀྱི་ནང་ཡོང་བཅུག་སྟེ་ནོག། ཀ་བོའི་བཞག་སྟེ་ཞིང་བད་པ་ཀུན་ལ་རང་ངི་ཐོན་སྐྱེད་ཅོ་མཁན་བོ་སྟོན་ཐོག་ཀུན་རང་ཐད་དེ་ཚུལ་ལ་བཙོང་མ་ཉན་ན་ཡིན་ནོག། ཀ་བོའི་འབྲུག་སྒྲ་སྤོ་ཐོན་སྐྱེད་100ལ་ཆ་ནང་རིན་100ལ་མ་ཐོབ་པ་ཡིན་ནོག་མོལ་ཏོག། འི་དུས་སྲིད་བློན་ནི་ཨེན་ཌི་ཨེ་གཞུང་ངི་འི་ཀུན་ལྗོགས་བདེ་འགྱུར་བཅུག་ཅེས་ལ་ཆད་མེད་ལ་ལས་སེར་སྲུལ་མཁན་ནི་སྐོར་ལ་མོལ་ལ་མཛད་ཏོག། भी नहीं सकता था। नतीजा ये हुआ कि उपज बढ़ने के बावजूद किसानों की आमदनी उतनी नहीं बढ़ी। हाँ, उन पर दिनों दिन कर्ज बढ़ता गया। भाजपा के नेतृत्व में एनडीए सरकार ने निरंतर इस स्थिति को बदलने का प्रयास किया है, प्रामाणिक प्रयास किया है। पहले लागत का 1.5 गुना एमएसपी तय किया, उसमें रिकॉर्ड बढ़ोतरी की और रिकॉर्ड सरकारी खरीद भी एनडीए सरकार ने ही की है। इतिहास। ཡང་ཉེ་དུས་པར་ལི་མེན་ཊི་ནང་ང་ལྷ་པ་ཀུན་ནི་ཕན་བདེ་དང་འབྲེལ་ཏེ་ཁྲིམས་འཆར་ལ་གནང་བ་ཐོབ་མཁན་ཀུན་ཁྲོས་ཐུག་ག་མཛད་དེ་ཞིག་དང་སྲིད་བློན་ན་རེན་དྲ་མོ་དིས་ལྷ་པ་ཀུན་ནི་ཚིར་ཀ་མང་པོ་ཞིག་ཕི་ལོག་ག་བིང་ཅེས་སི་ཕི་ཡ་འབད་བརྩོན་ཅོས་ཏེ་ནོག་མོལ་ཏོག། के जीवन को कानूनी दांव पेचों में उलझा कर रख दिया गया। इस वजह से वो इंसाफ के लिए कोर्ट का रुख करते भी तो बरसों बरस कचहरी के चक्कर ही काटते रह जाते हैं। अब इस स्थिति को बदल दिया गया है। चार लेबर कोर्ट्स के माध्यम से देश के श्रमिक साथियों को दर्जनों कानूनों के कुचक्र से बाहर निकालने का प्रयास हमने किया है। བྷ་ར་ཏི་ཡ་ཇ་ན་ཏ་པར་ཊི་ཡུ་ལེ་ལ་དྭགས་ནེ་ཁྲི་པ་ཇེ་པི་ནཌ་ཌ་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་ལེ་ཐུས་མི་ཀུན་ནེ་བི་ཇེ་པི་ཡིག་ཚང་ངི་ནང་དིན་ད་ཡལ་ཨུ་པ་དྷྱཱའི་ཁོང་ངི་གཏམ་བཞག་གི་སྐབས་ཏད་གོས་ཞུ་བ་མཛད་ཏོག། འི་དུས་བི་ཇེ་པི་ཁྲི་པ་ཇེ་པི་ནཌ་ཌས་ཁོང་རང་ངི་གསུང་བཤད་དེ་ནང་དིན་ད་ཡལ་ཨུ་པ་དྷྱཱའི་ཕྱག་ལས་ཀུན་འི་དུས་མཛད་དེ་ནོག། ཀླུ་སལ་མཁན་མིང་ཅན་ཨེས་པི་བཱ་ལ་སུབ་ར་མ་ནི་ཡམ་དེ་རིང་གྲོངས་ཏེ་ནོག། ཁོང་ལོ་74ལོན་མཁན་བཱ་ལ་སུབ་ར་མ་ནི་ཡམ་དུས་རིང་མོ་ཞིག་ནེ་ཕར་ལ་སྙིང་ཟུག་རྣམས་ཏེ་སྟིང་ནེ་དེ་རིང་ཅེན་ནའི་ནང་གྲོངས་ཏེ་ནོག། ཁོང་ང་ཟླ་བ་གཉིས་སི་སྔོན་ལ་ཀོ་བིཌ་ནད་ཡམས་ཕོག་སྟེ་སྟིང་ནེ་ཅེན་ནའི་སྨན་ཁང་ཞིག་གི་ནང་བཅུག་སྟེ་པིན། ཁོང་ངི་སྐད་16གི་ནང་ང་40000འི་སང་མང་ངི་ཀླུ་སལ་ཏེ་པིན། ཡང་ཁོང་ང་ཀ་ནཱ་ཊ་ཏེལ་གུ་ཏ་མིལ་དང་ཧིན་དི་ཀླུ་ཀུན་ནི་ཕི་ཡ་ལན་དྲུག་ཀླུ་སལ་མཁན་རྒྱལ་ཤོས་སི་འཛིན་རྟགས་ཀུན་ཕུལ་ཏེ་པིན། ཁོང་ང་རྒྱ་གར་གཞུང་ངི་ཕྱོགས་ནེ་པདྨ་ཤྲི་དང་པདྨ་བྷུ་ཤན་དང་མཉམ་པོ་འཛིན་རྟགས་ཕུལ་ཏེ་པིན། ལོག་ས་བྷའི་ཁྲི་པ་ཨོམ་བིར་ལའི་ཉེ་དུས་པར་ལི་མེན་ཊི་མོན་སུན་ནི་ཚོགས་པའི་ཚོགས་ཐེངས་ངི་ནང་ལས་ཚིར་ཀུན་ནི་སྐོར་ལ་གསར་སྤེལ་ཚོགས་པ་ཞིག་བོས་ཏེ་བཤད་དེ་ནོག། འི་དུས་ཁོང་ངི་རཱ་ཇ་ས་བྷའི་ནང་ཁྲི་པ་གཞོན་པ་དང་མཉམ་པོ་མི་མཐུན་པའི་ལས་པར་ལི་མེན་ཊི་འཐུས་མི་ཀུན་ནེ་ཅོ་ཐང་ཅོ་ལུགས་ཀུན་མང་གཙོའི་རྒྱབ་འགལ་སོང་སྟེ་ནོག་མོལ་ལ་མཛད། विवाद के लिए और हम हमारी संवैधानिक संसदीय मर्यादाओं को बनाए रखें, क्योंकि पूरा देश देखता है और उसका अनुसरण करता है। हम शीर्ष संस्थाएं हैं लोकतंत्र की, इसलिए हमें अपनी संसदीय परंपराओं को बनाए रखने की कोशिश करना चाहिए। ལྷན་རྒྱས་སི་ན་ཀུན་ན་པོ་དེ་རིང་ན་སུ་ལེ་དུས་ཚོད་ཚང་ཏོག་ང་དགོངས་པ་སལ་ལ་མཛད། ཨ་ཇུ་ལེ། देखिए, कोरोना हम पर दो तरह के हमले करता है, पहला शारीरिक और दूसरा मानसिक। मानसिक हमला हमें संदेह पैदा करता है, मन में कहीं एक शक पैदा करता है, यहां तक कि हम उस इंसान से भी डरने लगते हैं जो अस्पताल से ठीक होकर घर आया है। वो इंसान जिसे डॉक्टरों ने ताली बजा करके घर भेजा है। देखा होगा आपने टीवी पर कि अस्पताल से ठीक होकर वापस आने पर घर और समाज के लोग उन पर फूलों की वर्षा करते हैं। शारीरिक लड़ाई के लिए तो दुनिया भर के जानकार कोशिश कर रहे हैं, मानसिक लड़ाई हमें ही जीतनी पड़ेगी। यदि हम हार गए तो कोरोना जीत जाएगा और ये हम कभी होने नहीं देंगे। अपनों को अपनाएंगे, सही सलामत घर लाएंगे। बदल कर अपना व्यवहार, करें कोरोना पर वार। National health mission Jammu Kashmir द्वारा जनहित में जारी।